ງາມໆ ງາມ ແຕ່ວ່າຢ່າໃຫ້ງາມເບິດໄດ໋. ບັດຖືກເຈົ້າຂອງເຮັດບັດຂີ້ຮ້າຍແລ້ວບາດນີ້. ມັນງາມເບິດເດ້ພີ່ນ້ອງເອີຍເນາະ. ເຮັດໃຫ້ ເຮັດໃຫ້ຄົນອື່ນເບິດເດ້. ງາມເບິດແລ້ວ. ເອົາກາງ. ເອົາກາງບໍ່? ໃຈຊາວແມ່ຮ້າງລູກແປດຄົນນະນາ ດຽວນີ້ມີບໍ່? ເຈົ້າຢ່າເອົານະ ຈັກໜ້ອຍເຂົາເຈົ້າໄລ່ເຈົ້າກັບບ້ານອີກເດ້ ລູກເຂົາເນາະ. ເຈົ້າບໍ່ແມ່ນພໍ່ຂ້ອຍໄດ໋ ພໍ່ແຮງອີກແລ້ວ. ເຫັນຫຼາຍຄົນແລ້ວໄດ໋ແບບນີ້ໄດ໋. ແມ່ນ ຖອຍຫຼັງຖູມາຊິ ຖອຍຫຼັງຖູມາເຈົ້ານະ. ຖອຍຫຼັງຖູມາຊິເດີ ຊິ ເຮັດແບບນີ້ ເຮັດແບບນີ້ ເຮັດແບບນີ້. ລູບນຳ ຖອຍຫຼັງນຳ ມັນຈັ່ງບໍ່ມີຮອຍຕີນເຈົ້າເດ້. ເອົາ ຢູ່ດີມີແຮງ ທັງຜູ້ຫຼັກຜູ້ໃຫຍ່ກໍໄດ້ ຖືກຫວຍລວຍເງິນເນາະ. ບໍ່ໃຫ້ຖືກຫວຍລວຍເລກໄດ໋. ຖືກຫວຍລວຍເງິນ. ເລກມື້ວັນທີ 16 ຊ້ຳມື້ນີ້ເນາະ. ເອົາເລກໄທພ້ອມບໍ່? ເລກໄທເດ້ມື້ນີ້. ເອົາແລ້ວ ຫາເງິນໃສສະ ຊື້ເລກໄທເລກລາວແດ່ມື້ນີ້. ເພາະວ່າຊິຂໍນຳເຈົ້າ ອັນນ່າ ຄິດຮອດລູກໄດ໋ ບ່າວວຽງເອີຍ ວ່າຊັ້ນ. ຄິດຮອດລູກເພິ່ນວ່າ ແມ່ນບໍ່ວະ ແມ່ນຄົນແມ່ນບໍ່ວະ. ແມ່ທັງລູກແຫຼະ. ບໍ່ຈິດ ບໍ່ມີລູກ ຄິດຮອດແຕ່ເມຍ ບໍ່ຈິດ. ເວົ້າກ່ອນ ໜຶ່ງເທື່ອທີ່ເມຍ ໜຶ່ງເທື່ອທີ່ເມຍເບິ່ງຄລິບນີ້ຫວາ. ໝູ່ບໍ່ຫຍອກກໍຫຍອກເອງ ຫຍອກເອງ. ບໍ່ຕ້ອງເອົາແປງນາ. ໂອ້ຍ ມີຢູ່ນີ້ຍັງຫາເບິດແລ້ວ ຊ່ຳນີ້ກໍໄດ້ ໄດ້ຢູ່ຊ່ຳນີ້. ໃຫ້ລ່ຳໃຫ້ລວຍຕໍ່ໄປ. ຕິບເຂົ້າພໍ່ເຖົ້າຊົງ ຂອງແມ່ຕູ້ ແມ່ຕູ້ໂສມ ແມ່ຕູ້ໂສມເນາະ. ໂອ້ ຂອບມຸກຂອບໃຈຫຼາຍໆ ຂອບມຸກຂອບໃຈຫຼາຍໆ. ຕິບໃຫຍ່ຕິບໜຶ່ງ ຄອບຄົວເນາະ. ອັນນີ້ກໍຊິແມ່ນຂອງນ້ອງສາຍທອງ. ເປັນອັນນັ້ນເພິ່ນເດ້ພີ່ນ້ອງ ເປັນແບບອາຊີບຂອງຄົນເຖົ້າເນາະ. ບໍ່ມີແນວເຮັດເດ້. ເກັບລາຍລະອຽດພີ່ນ້ອງເອີຍ. ທາງນ້ອງຖ້ວຍທອງເພິ່ນກະ ອັນນ່າ ໂບກບ່ອນບັນໄດນະເນາະ. ໂບກບ່ອນບັນໄດ ແລ້ວກະເກັບລາຍລະອຽດ. ຍັງຊິທາສີຢູ່ບໍ່ນ້ອງ? ໂດຍ. ຍັງຊິທາສີຢູ່ພີ່ນ້ອງເອີຍ. ເປັນບັນໄດບ່ອນເຊິ່ງຫ້ອງນ້ຳຫັ້ນນະພີ່ນ້ອງເອີຍເນາະ ບ່ອນປະຕູຫ້ອງນ້ຳແຫຼະ. ຕໍ່ໄປໃນອະນາຄົດເນາະພີ່ນ້ອງເນາະ ກະຊິໄດ້ ຄືເວົ້າແດ່ແຫຼະ ເພິ່ນເຮັດເຜື່ອໄວ້ພີ່ນ້ອງເນາະ ເພິ່ນເຮັດເຜື່ອໄວ້. ໃນອະນາຄົດເພິ່ນມີເງິນມີຄຳຊະ ສາມາດ ອັນນ່າ ກໍ່ອອກມາເນາະພີ່ນ້ອງເນາະ ກໍ່ອອກມາ ກະຖືວ່າກວ້າງຂຶ້ນກວ່າເກົ່ານະພີ່ນ້ອງເອີຍ. ຖືວ່າ ໂອ້ ເປັນເຮືອນຊານລານແປ້ນ ເປັນໄມ້ເຊື້ອລານີ້ກໍຖືວ່າ ໂອ້ ຄັກແນ່. ເປັນມອດປວກ ມັນບໍ່ກິນພີ່ນ້ອງເອີຍເນາະ. ຄືແປ້ນຢູ່ເຮືອນນີ້ມັນເປັນໄມ້ ໄມ້ບັດໄມ້ໃໝ່ ບັດນີ້ເຮົາມາເຮັດໂດດ ປາດໂທ້ ຊ່ຳຮອດເຈ້ຍ ພີ່ນ້ອງເອີຍເນາະ. ຢູ່ເຮືອນນະ ດຽວເຂົ້າໄປທາງໃນນີ້ ເອີຍ ເຫັນຮອດເດືອນຮອດດາວ ຝົນຟ້າເຂົ້າມາພີ່ນ້ອງເອີຍເນາະ. ເອົາ ຈັ່ງໃດກໍຕາມແຕ່ ເປັນໄມ້ເຊື້ອລານີ້ກໍຖືວ່າໂອເຄງາມແລ້ວລະພີ່ນ້ອງເອີຍເນາະ. ເອົາ ເບິ່ງໄປ ຖືວ່າເກັບລາຍລະອຽດແລ້ວພີ່ນ້ອງເອີຍເນາະ. ມີແຕ່ຖ້າໃຫ້ມັນແຫ້ງຈັກໜ້ອຍເດີ ເຮົາຈັ່ງທາສີເນາະ. ຈັ່ງຊັ້ນດອກພີ່ນ້ອງເອີຍ. ເອົາ ແນວໃດກໍຕາມ ຖືວ່າເພິ່ນເຮັດ ຖືວ່າສຳເລັດແລ້ວ. ມີແຕ່ວ່າເບິ່ງໄປບັດນີ້ກໍໄດ້ພີ່ນ້ອງເອີຍ. ແນວໃດກໍຕາມແຕ່ເມືອເນາະ ມື້ນີ້ເນາະ ແນວໃດກໍຕ້ອງໄດ້ເມືອມື້ນີ້. ມືດຟ້າມືດຝົນພີ່ນ້ອງເອີຍເນາະ ຄືຊິບໍ່ໄດ້ມາດອກ ຄືຊິໂຄ້ງໄປພຸ້ນເລີຍ. ປັດກວາດຮຽບຮ້ອຍບໍ່ຊ່າງຊົງ? ປັດຮຽບຮ້ອຍບໍ່ນີ້? ຍັງບໍ່ຮຽບຮ້ອຍປານໃດ ນັ້ນກວ່າ ຕ້ອງໃຫ້ເຈົ້າຂອງບ້ານເພິ່ນ ແມ່ນ ອັນນ່າ ຖູເນາະ ບັດນີ້ເນາະ. ແລ້ວຈັ່ງໃຫ້ນ້ອງອ້ວນຂຶ້ນມາຖູ. ນ້ອງອ້ວນບໍ່ນະ? ມື້ນີ້ບໍ່? ຕົກບໍ່? ໂອ້ ຄັກແນ່ແລ້ວເນາະ. ອ້າວ ນີ້ຊ່າງແປະນີ້ຮະ ຍັງບໍ່ແລ້ວບໍ່ເລີກບໍ່ກັບຢາແນວເຮົານີ້ບໍ່? ຕົກແຕ່ງໃຫ້ງາມກ່ອນ. ຕົກແຕ່ງກ່ອນບໍ່? ໂດຍ. ຕົກແຕ່ງໃຫ້ມັນງາມກ່ອນເນາະ. ໂດຍ. ງາມນະບັດນີ້ເນາະ. ເອົາງາມ ງາມ ງາມ ແຕ່ວ່າຢ່າໃຫ້ງາມເບິດເດ້. ບັດຖືກເຈົ້າຂອງເຮັດບັດຂີ້ຮ້າຍແລ້ວບາດນີ້. ມັນງາມເບິດເດ້ພີ່ນ້ອງເອີຍເນາະ. ເຮັດໃຫ້ ເຮັດໃຫ້ຄົນອື່ນເບິດເດ້. ງາມເບິດແລ້ວ. ເອົາກາງ ເອົາກາງບໍ່? ເອົາ ເຮືອນຊານລານແປ້ນນີ້ ແຕ່ຄາວແຕ່ກີ້ກະແບບນີ້ແຫຼະພີ່ນ້ອງ ເຮືອນບໍ່ຈິດນະ. ເພິ່ນຊິມີຊານວ່າຊັ້ນ ແລ້ວກະມີອັນນ່າ ເຮືອນໄຟວ່າຊັ້ນນະພີ່ນ້ອງເອີຍ. ເຮືອນເກົ່າປັດຈຸບັນນີ້ແຫຼະ ແຕ່ວ່າເຮົາກະຄ່ອຍສ້ອມແຊມໄປ ເທື່ອເລັກເທື່ອນ້ອຍ ຈົນເຫັນພາບເກົ່າບໍ່ຄ່ອຍມີແລ້ວພີ່ນ້ອງເອີຍ ບາດນີ້ກະໄດ້. ບໍ່ແມ່ນບໍ່ລືມເນາະ. ແມ່ນໆໆໆ ແຕ່ໃຈກໍຈະເກັບອະນຸລັກໄວ້. ຄັກເນາະ. ເມື່ອຍຢູ່ບໍ່? ຮະ? ເມື່ອຍຢູ່ບໍ່ເຮັດວຽກ? ກະສູ້ໄດ້ ສູ້ໄດ້ເນາະ. ໂດຍ ໃຄກວ່າຢູ່ລ້າຕິ. ແມ່ນ. ເອົາ ເບິ່ງໄປພີ່ນ້ອງເອີຍເນາະ. ສູ້ໆ ຊີວິດ. ສູ້ໄປ ໄປ ເບິ່ງໄປພີ່ນ້ອງເອີຍເນາະ. ຮັກສາຄວາມສະອາດນຳ. ມັນເປື້ອນ. ໂອ້ ບໍ່ດຶ້ມຕຶ້ມຕັ້ມມາເນາະ. ໂອ້ ໄປນອນແຈຫ້ອງນ້ຳອີກເລີຍ. ພໍ່ໃຫຍ່ລາວບໍ່ຢາກ ພໍ່ໃຫຍ່ລາວບໍ່ຢາກກັນເຂົ້າຫ້ອງນ້ຳເດ້ລາວວ່າ. ເຮັດຫ້ອງນອນຊັ້ນລາວວ່າ. ວ່າດອກເນາະ ຍັງບໍ່ວິດຢູ່ບໍ່ກັບຫ້ອງນ້ຳນີ້ເນາະ? ອໍ ເຈົ້າຊິນອນຢູ່ໂຕນີ້ ລາວຊິນອນຢູ່ນີ້ລະ ໜ້າຫ້ອງນ້ຳ ກວດໃຫ້ພໍ່ແມ່ນອນຢູ່ນີ້ລະບໍ່? ກວດຈັກດີ ກວດອອກ ກວດອອກບໍ່ໄດ້ຈັ່ງເອົາຜ້າ. ມັນງາມເດ້ ບໍ່ຕິເລີຍເນາະ. ມັນຍັງງາມຢູ່ເນາະ. ມັນງາມເດ້. ກວດອອກມາຂີ້ຝຸ່ນ. ນີ້ຄື ເຮົາຍັງເອົາຜ້າເຊັດ ເພາະວ່າມັນພື້ນມັນອັນນັ້ນຢູ່ແລ້ວເດ້. ເອົາຜ້າເຊັດນ້ຳເອົາ ຜ້າຊຸບນ້ຳເອົາ. ບໍ່ແມ່ນຫຍັງດອກ ທີ່ມັນໝອງໆນີ້ ມັນເປັນຄາບປູນເດ້ ຄາບປູນແບບເຮົາຍ່າງໄປຍ່າງມາຕອນເຮືອນຍັງບໍ່ແລ້ວເດ້. ໂອ້ຍ ບັດເຊັດຖູມັນກະງາມແລ້ວບັດແລ້ວ. ແມ່ນໆ ເລີ່ມມຸງໆແລ້ວ. ຕອນນີ້ກະກຳລັງເຮັດກິນ ກິນເຂົ້າກິນນ້ຳແລ້ວ ເພາະວ່າຕອນນີ້ເຮົາຊິປິດປະຕູໄວ້ກ່ອນພີ່ນ້ອງ ເພາະຖ້າວ່າເຮົາບໍ່ປິດນີ້ມັນຖືກຝົນແລ້ວມັນຊິປິດຍາກ. ປະຕູມັນຍັງໃໝ່ຢູ່ເດ້. ຍັງເຫຼືອແຕ່ສີບານປະຕູທີ່ວ່າເຮົາບໍ່ໄດ້ທາ ສົມມຸດວ່າມີງານຕໍ່ເຕີມມັນນາ ກະຈັ່ງຊິໄດ້ໃຫ້ທາງລຸງຊ່າງກັບລູກໆເພິ່ນທາໃຫ້. ບໍ່ໄດ້ອັນນັ້ນດອກ ມັນບໍ່ຍາກດອກ ເພາະວ່າໂຕນີ້ເຮົາເວົ້າກັນໄວ້ຢູ່ແລ້ວ ເພາະວ່າມີສີເພິ່ນກະທາໃຫ້ ບໍ່ໄດ້ຄິດລາຄົງລາຄາ. ທາໃຫ້ໄດ້. ແມ່ນໆ. ໂອ້ ໃຫ້ນ້ອງອ້ວນເປັນຫຍັງທາ? ນ້ອງອ້ວນທາໄດ້ບໍ່ ນ້ອງອ້ວນ? ເຈົ້າທາເອງໄດ້ບໍ່? ທາບໍ່ເປັນແລ້ວ ທາບໍ່ເປັນແລ້ວວ່າຊັ້ນເດີ. ບໍ່ໄດ້ໃຫ້ລາວ ເອົາຜ້າມາເຮັດ ເພາະວ່າມັນຢາກ ໂອ້ ຜ້າຫ້ອງຕຶງຕັ້ງແທ້ ອັນນີ້ລອງເຮືອນໃໝ່ເລີຍບໍ່? ພື້ນມັນນີ້ ທາງນີ້ເຮົາຈະເລືອກເປັນນະ ແຕ່ມັນບໍ່ຄ່ອຍເປື້ອນປານໃດ ຖ້າເປັນສີຂາວນີ້ໜ້ອຍໜຶ່ງ ເປື້ອນ ເປື້ອນ ແມ່ນໆ ຖືວ່າເລືອກສີໄດ້ຖືກແລ້ວພໍ່ພີ່ນ້ອງ. ແມ່ນ ຖືກແລ້ວ ຖືກແລ້ວ. ຂ້າງນອກແບບມັນ ສີກະເບື້ອງຕົວນອກນີ້ຮຸ່ງແຮງເນາະ. ຮຸ່ງ ແຮງຕໍ່ກັນເລີຍ. ເພາະວ່າວ່າຊາຍຄັບ ສົມມຸດວ່າເອົາເປັນລາຍນັ້ນເບິດ ກໍເປັນອີກແບບໜຶ່ງເດ້ນີ້. ກໍ ເຈົ້າຕ້ອງຊຸບນ້ຳໃຫ້ມັນປຽກໆກ່ອນ. ຊຸບນ້ຳດ້ວຍ. ເອົາຕົວໃໝ່ນະອ້ວນ ບໍ່ເອົາຕົວນີ້ ມັນມີປູນເດ້ຕົວນີ້. ມັນມີປູນ ເອົາຕົວໃໝ່ ເອົາຕົວບໍ່ມີປູນເດີ. ລຸມັນໃດ ໄດ້ເຮືອນງາມເດ້ ລຸມັນເຊັດ ລຸມັນຖູແລ້ວບໍ່? ຫາຜ້າ ຄືຊ່າງແປະນີ້ແຫຼະນີ້. ຫາຊື້ແນວຖູພື້ນ. ດຸໝັ່ນລາວກໍໄດ້ພີ່ນ້ອງເອີຍເນາະ. ໂອ້ ປົກກະຕິນະ ເຂົາຕິດເສົານີ້ ເຂົາຈະຊື້ກະເບື້ອງຕົວມັນຍາວເລີຍ ມັນຈະບໍ່ຕໍ່ ເພາະວ່າຕົວນີ້ມັນ ເອົາແຫຼະ ນີ້ກໍ ໂອ້ຍ ອັນນີ້ກໍຄືວ່າ ງາມແຫຼະ ງາມແຫຼະ ໂອເຄແຫຼະ ງາມແລ້ວ ງາມແລ້ວ ຊ່ຳນີ້ກໍໄດ້. ເປັນເຮືອນ ແຕ່ຄືເວົ້າເດ້ ໂຕຮູ້ໆກັນຢູ່ນີ້ພີ່ນ້ອງ ແຖວນີ້ນະ ຢາກຫາຊື້ສິ່ງຂອງ ຫຼືວ່າ ບໍ່ໄດ້ຄືໃດ ບໍ່ຄືເຂດເຮົາໃດ. ແມ່ນ ມັນບໍ່ຄືເຂດເຮົາ. ແມ່ນ ຖືວ່າໄດ້ຊ່ຳນີ້ກໍຍັງຖືວ່າ ໂອ້ ຖາມຫຍັງເດັກນ້ອຍ ເພິ່ນກໍມີແຕ່ວ່າຢາກໃຫ້ເຮົາສັ່ງເອົານະ. ນີ້ໃນການເດີນທາງຂອງເຮົາ ໃນການອັນນີ້ຂອງເຮົານີ້ມັນ ຖືວ່າໄດ້ຊ່ຳນີ້ກໍຖືວ່າ ໂອ້ ໂຊກດີພີ່ນ້ອງເອີຍເນາະ ໄດ້ຊ່ຳນີ້ນະ ເພາະວ່າ ແມ່ນ ເພາະວ່າເຄື່ອງຂອງເນາະ ພີ່ນ້ອງເນາະ ເຂດນີ້ມັນຊິແບບວ່າໄກຈາກຕະຫຼາດແດ່ຫັ້ນນະ ພີ່ນ້ອງເອີຍ. ຖາມວ່າຊົນນະບົດບໍ່ ກໍບໍ່ເຖິງຂັ້ນວ່າຊົນນະບົດ ແຕ່ວ່າມັນກໍຊິຫ່າງໄກຈາກຮ້ານເຄື່ອງອາໄຫຼ່ ເລື່ອງເຮືອນເລື່ອງຊານເນາະ. ຖືວ່າໄດ້ສ່ຳນີ້ກໍຖືວ່າສຸດຍອດເນາະ ສຸດຍອດ ບໍ່ຈິດວ່າ ເຫັນບໍ່ ເບິດເທົ່ານີ້ພີ່ນ້ອງເອີຍ ເຮືອນຊານລານແປ້ນ ສວຍງາມເນາະ ເວົ້າແລ້ວເວົ້າອີກ ສວຍງາມອີ່ຫຼີພີ່ນ້ອງເອີຍ. ຖືວ່າ ເບິ່ງ ຊິຖ່າຍຮູບໃຫ້ຄັກໆ ພີ່ນ້ອງເອີຍເນາະ. ປາດ ເປັນຫຼາຍຮູບເລີຍນີ້ ຢູ່ໃນໂທລະສັບນີ້ເນາະ. ຖ່າຍໄວ້ແບບໃດ ຖ່າຍໄວ້ ແຕ່ວ່າມີຜູ້ໂຊກດີຄົນຕໍ່ໄປເນາະ. ແມ່ນ ເອົາສະເໜີເອົາແບບນີ້ເນາະ ໄດ້ໃຫ້ເພິ່ນນະ ເອົາແບບນີ້ຄືຊິບໍ່ເປືອງຫຼາຍປານໃດເນາະ. ວ່າຄຸມື້ນີ້ຄ່າວັດຖຸສິ່ງຂອງມັນແພງເດ້ ແລ້ວກໍກໍ່ນີ້ມັນຊິເບິດຫຼາຍກວ່າເນາະ. ແມ່ນໆ ເອົາແບບນີ້ເລີຍພີ່ນ້ອງເອີຍ ເອົາໄມ້ສະຫຼ້າເລີຍ ແບບວ່າຕີໃສ່ຕີໃສ່ ພໍໄດ້ຢູ່ໄດ້ເຊົາເນາະ. ຊ່າງແປະບໍ່ຍາກດອກ ດັງຫຍ້າພໍ ຊ່າງແປະນະ ພໍພົນບໍ່ຫົວກໍພໍນະ. ແມ່ນ ແຕ່ຊ່າງແປະນີ້ບໍ່ເອົາແນວນີ້ດອກ ເອົາດັງຫຍ້າເອົາເຈົ້ານີ້. ລຸດນີ້ກໍໄດ້ ລຸດນີ້ກໍໄດ້ເນາະ. ແມ່ນ ກະທ່ອມທຳໃຈນະ ເອົາແບບກະທ່ອມທຳໃຈເນາະ. ໂດຍ ຍັງທຳໃຈຢູ່ບໍ່ດຽວນີ້? ທຳໃຈຢູ່ ເອົາ ພີ່ນ້ອງເອີຍເນາະ ເບິ່ງໄປພີ່ນ້ອງເອີຍເນາະ ເຮັດຈັ່ງໃດຊັ້ນ ເຮັດໃຫ້ເພິ່ນຄິດຮອດເດີ ຊ່າງແປະເອີຍ. ໂດຍ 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 ເຮັດໃຫ້ເພິ່ນຄິດຮອດວ່າ ຊ່າງນີ້ເຮັດວ່າຊັ້ນນະ. ອໍ ອັນນີ້ເປັນເຮືອນຊານລານແປ້ນພີ່ນ້ອງເອີຍເນາະ. ເຮືອນຄາວຕະກີ້ໄດ໋ພີ່ນ້ອງເອີຍ ນີ້ໄດ໋. ເບິດເທົ່ານີ້ ເອົາມືແປະໆ ລ້າງກໍອອກຢູ່ບໍ່ຊະ? ອອກ ອອກ ອອກຢູ່ບໍ່? ໂດຍ ອໍ ເອົາ ຜ້າຫ້ອງຜ້າຫຼັງມາດຶງຕຶງຕັ້ງໄລ່ກົ້ນມາຢູ່ໃດ໋. ຜູ້ໃດນັ່ງນອກນີ້ ປະ ປຽກໜຶ່ງເລີຍໄປ. ຮະ ຊ່າງແປະວ່າຊິນັ່ງນອກ ອັນນັ້ນເດ້ຈັ່ງວ່າ. ເອົາ ພີ່ນ້ອງເອີຍ ນອກນີ້ລະ ມີແຕ່ວ່າ ຍັງໃດ ໄປວັດມະຫາໂຊກເນາະ. ຢາກໄປວັດອີກ ແວະວັດອີກວ່າຊັ້ນ. ໄດ້ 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 ຍັງຫາເງິນ ກໍແວະ ເຮັດຕູບເຮັດຫຍັງຢູ່ບັດ. ເອົາ ຂໍໃຫ້ຄວາມຝັນເປັນຈິງຈ້ະພີ່ນ້ອງເອີຍເນາະ. ກໍມີແຕ່ວ່າເອົາຝາກພໍ່ແມ່ພີ່ນ້ອງ FC ເນາະ ຄອມເມັນກັນເຂົ້າມາ ແລ້ວກໍຄັນວ່າມີໂຄສະນາ ຝາກພໍ່ແມ່ພີ່ນ້ອງ FC ຢ່າຟ້າວກົດຂ້າມເດີພີ່ນ້ອງເດີເນາະ. ເດືອນນີ້ທາງບໍ່ຈິດກັ້ນຈິດກັ້ນໃຈຢູ່ພີ່ນ້ອງເອີຍເນາະ. ໃນເລື່ອງງວດລົດເດືອນນີ້ ຢ້ານບໍ່ພໍຢູ່ພີ່ນ້ອງເອີຍເນາະ. ບໍ່ສົ່ງບໍ່ທັນຢູ່ ມັນຄືພໍ່ແມ່ພີ່ນ້ອງ FC ເຫັນນີ້ແຫຼະ ເກີດຈາກໂຄສະນາເຮົາບໍ່ໄດ້ ຄືເຮົາເວົ້າແຫຼະພີ່ນ້ອງເນາະ. ຈັ່ງໃດກໍຕາມແຕ່ເນາະ ຝາກພີ່ນ້ອງ FC ເບິ່ງໃຫ້ແດ່ເດີເນາະ ພີ່ນ້ອງເນາະ. ເພື່ອຊິໄດ້ເງິນສ່ວນນີ້ແຫຼະ ໄປຜ່ອນຄ່າລົດຄ່າລາ ຍັງບໍ່ເຖິງຫຼັກໝື່ນຢູ່ພີ່ນ້ອງເອີຍ. ເປັນກຳລັງໃຈໃຫ້ແດ່ເດີພີ່ນ້ອງເດີ. ເອົາ ຈັ່ງໃດກໍຕາມແຕ່ ຈັ່ງວ່າພາວະນາໃຫ້ມີການມີງານ ບໍ່ຈິດກໍໄດ້ ພໍຊິໄດ້ມີງານຫຼັກ ພໍຊິໄດ້ຜ່ອນຄ່າລົດຄ່າລາໄປເນາະ. ຄັນບໍ່ມີການມີງານຄືແບບນີ້ແຫຼະພີ່ນ້ອງເອີຍ ເດືອນນີ້ອຸກໃຈຢູ່. ແນວໃດກໍຢ່າ ຂໍພຽງ FC ເພິ່ນໃຫ້ກຳລັງໃຈເນາະ ພີ່ນ້ອງເນາະ. ເບິ່ງໄປ ເບິ່ງໄປ ນ້ອງຕົວທອງເພິ່ນເອົາປູນມາເຮັດຫຍັງໂຕນີ້ເນາະ? ລາວຊິໂບກບັງໃດ? ເບິ່ງໄປ ເບິ່ງໄປ ເຮືອນລາວກໍຊິມີຕົ້ນໝາກກຸງໝາກຂາມ ພີ່ນ້ອງເອີຍ. ເວົ້າຫຍັງດຽວນີ້? ເວົ້າຫຍັງ? ເວົ້າວ່າຄັນມີງານມີການວ່າ ວ່າຊິໄປນຳ ກໍແລ້ວຈັ່ງວ່າ ຄັນມີການມີງານ ຂ້ອຍກໍຢາກໃຫ້ເຈົ້າໄປນຳຢູ່. ໂດຍ ໂດຍ ໄວ້ໃຈເລີຍພວກທີມງານນີ້ນະ. ແມ່ນ ແມ່ນ ຄືເຮົາສາມາດບອກໄດ້ນະ ພີ່ນ້ອງເນາະ ຄືໃນເລື່ອງທີມງານຊ່າງແກ້ວ ເພາະວ່າເຮົາກໍຮ່ວມງານກັນມານີ້ ຖືວ່າບໍ່ນ້ອຍເນາະ ຖືວ່າຮູ້ໃຈກັນມາຢູ່ພີ່ນ້ອງເອີຍ. ລາວຖູໄດ້ບໍ່ນະ? ລາວຖູໄດ້ ເບິ່ງບໍ່? ຂ້ອຍຊິຖູເບິ່ງກ່ອນ ຍັງບໍ່ມີນັ້ນເດ້. ຂ້ອຍຊິເບິ່ງລາວຖູກ່ອນ. ໂອ້ ໂອ້ຍ ໄດ້ງານບໍ່ກິນທັງດີແລ້ວ ບໍ່? ໂດຍ ເອົາ ຢາກເຮັດຕໍ່ເລື່ອງນີ້ ຫັ້ນ ແລ້ວ ແລ້ວ ສະແດງວ່າເພິ່ນຢາກເຮັດຕໍ່ຢູ່ຊະອັນນີ້ເນາະ. ແມ່ນ ຈຳເປັນຊື່ ຍັງສົນໃຈສາວແມ່ຮ້າງລູກແປດຄົນຫັ້ນນະ ດຽວນີ້ມີບໍ່? ເຈົ້າຢ່າເອົານະ ຈັກໜ້ອຍເຂົາເຈົ້າໄລ່ເຈົ້າກັບບ້ານອີກເດ້ ລູກເຂົາເນາະ. ຊາຍເຂົາເພິ່ນໃຫຍ່ແລ້ວ ເຈົ້າບໍ່ແມ່ນພໍ່ຂ້ອຍໄດ໋ ພໍແຮງອີກແລ້ວ. ເຫັນຫຼາຍຄົນແລ້ວເດ້ແບບນີ້ໄດ໋. ອັນເຮືອນເລລາໃຄແນ່ຢູ່ເດ້ ເຮືອນສອງຊັ້ນນັ້ນເອງ. ແມ່ນ ເວົ້າຫຍອກເວົ້າຫົວກັນໄປດອກພີ່ນ້ອງເອີຍ. ເວົ້າເມື່ອຍ ຄັນມີກໍເອົາດີແລ້ວວ່າ ສັ່ງຄິເປ. ເອົາ ເປັນທີດຽວ. ປາດ ເອົາ ລຸຍ ລຸຍ ຊ່ຳຊິເກືອກ ຊ່ຳຊິກິ້ງບາດນີ້. ເອົາແບບນີ້ນ້ອງອ້ວນເດີ ເວລາເຈົ້າຖູນະ ເຈົ້າຖອຍຫຼັງຖູ ມັນຈັ່ງບໍ່ມີຮອຍຕີນເຈົ້າ. ຖອຍຫຼັງຖູມາຊິ ຖອຍຫຼັງຖູມາເຈົ້ານະ ຖອຍຫຼັງຖູມາຊິເດີ ຊິ ເຮັດແບບນີ້ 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 ລູບນຳ ຖອຍຫຼັງນຳ ມັນຈັ່ງບໍ່ມີຮອຍຕີນເຈົ້າເດ້. ຖູໄປ ຖູໄປ ອັນນີ້ເຮົາຖູແຫຼະ ເຮົາຢຽບນຳມັນກໍຄືເກົ່າແບບນັ້ນນະ. ບອກທາງນ້ອງເພິ່ນໄວ້ພີ່ນ້ອງເອີຍເນາະ ເຮັດຈັ່ງໃດຊະ ແລ້ວກໍປະໄວ້ ແລ້ວກໍພຸ້ນ ເຈົ້າກໍຍ່າງໄປພຸ້ນ ບາດນີ້ກໍລູບມາ ເຫັນບໍ່ ມີຮອຍຕີນເຈົ້າຄືເກົ່າຫັ້ນ ເຫັນບໍ່ ປານບໍ່ວ່າ ອັນເກົ່າອີກແລ້ວ. ເຈົ້າກໍຕ້ອງຖອຍຫຼັງໄປທາງນັ້ນ ຖອຍຫຼັງໄປທາງນັ້ນ ແບບນັ້ນແຫຼະ ຢ້ຽມ ນັ້ນແຫຼະ. ຈັ່ງວ່າ ມັນຄືວ່າໂອເຄໂລດຫັ້ນນະ ມັນຄືເບິດເທົ່ານັ້ນຫັ້ນນະ. ແບບນັ້ນແລ້ວນ້ອງອ້ວນເອີຍ. ບໍ່ ເຈົ້າຢ່າເວົ້າອັນນັ້ນໄດ໋ ຂ້ອຍຮູ້ໄດ໋. ຂ້ອຍຮູ້ແລ້ວ ບໍ່ເອີ້ນວ່າຈະໂດຍ. ຂ້ອຍຮູ້ໄດ໋ເນາະ. ໂອ້ ຮະ ລອງ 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 ລອງ. ບໍ່ລອງກໍໄດ້ ຂ້ອຍຮູ້ຢູ່. ຄັນວ່າລາວບໍ່ຈັກນີ້ກໍກະຊິໃຫ້ນະ ພາສານີ້ນະ. ແລ້ວລາວກໍລອຍຖາມພັນລະຍາລາວພ້ອມແລ້ວ. ພັນລະຍາລາວກໍຮູ້ບໍ? ໂອ້ ເບິດຕອນມັນຢູ່ຫັ້ນ. ອັນຊິເວົ້າ ວ່າຄືວ່າໄປທາງໃດ ວ່າບໍ່ແມ່ນເນາະ. ໂຕແມ່ນໂລດ. ເຈົ້າຢ່າເວົ້າຂວັນໄຂເນາະ. ເນາະ ຕ້ອງຮູ້ ເດ້ ຊ່າງແປະບໍ່ໃຫ້ຄົນ ເວົ້າຂວັນໄຂລັບຫຼັງໄດ໋ເນາະ. ບໍ່ ຊ່າງແປະບໍ່ເຄີຍເວົ້າໃຜໄດ໋. ພີ່ນ້ອງເອີຍເນາະ ເບິ່ງໄປ ກະຊິປະມານນີ້ແຫຼະ. ຖືວ່າທາງຊ່າງເພິ່ນກະກຳລັງເຮັດຢູ່ ເຮັດ ອັນນີ້ຄືສຸດທ້າຍບໍ່ນີ້? ໂດຍ. ເກັບງານສຸດທ້າຍເດ້ພີ່ນ້ອງເອີຍເນາະ ມີແຕ່ແລ້ວຈາກນີ້ກິນເຂົ້າກິນນ້ຳ ເດີນທາງກັບບ້ານ ເກັບເດ້ເນາະ ບາດນີ້ເນາະ. ໂດຍ. ເກັບເຄື່ອງເກັບຂອງ ຄືຊິໄດ້ເມືອພີ່ນ້ອງເອີຍເນາະ ເມືອບາດນີ້. ຝົນຕົກແບບນີ້ກໍດຳນາຕໍ່. ໂດຍ. ແມ່ນແຫຼະ ມື້ອື່ນກໍຊ່ອຍກັນດຳນາ ຊ່ອຍກັນ ຖ້າມີງານກໍໄປງານຕໍ່. ຈັ່ງຊັ້ນແຫຼະເນາະ ຫາບໍ່ໄດ້ ບໍ່ຫາ ບໍ່ໃຊ້ກໍໄດ້ ເຮັດເອົານີ້ແຫຼະ ໄດ້ຢູ່ດອກ. ແມ່ນ ແຕ່ວ່າແມ່ນບໍ່ຈັກ ເຄີຍນອນຄົນດຽວຊ້ຳ. ບໍ່ອາບນ້ຳກໍແມ່ນເຮົາເນາະ ຢ່າມັນ ອັນໃດມັນບໍ່ດີແມ່ນຊັກແປໄປເລີຍນະຕິ. ຍອມຮັບເບິດ. ຍອມຮັບນະ ຊ່ວງນີ້ພີ່ນ້ອງເອີຍເນາະ. ເອົາ ຢູ່ດີມີແຮງ ທັງຜູ້ຫຼັກຜູ້ໃຫຍ່ກໍໄດ້ ຖືກຫວຍລວຍເງິນເນາະ ບໍ່ໃຫ້ຖືກຫວຍລວຍເລກໄດ໋ ຖືກຫວຍລວຍເງິນ. ເລກມື້ວັນທີ 16 ຊ້ຳມື້ນີ້ເນາະ. ເອົາເລກໄທພ້ອມບໍ່? ເລກໄທເດ້ມື້ນີ້. ເອົາແລ້ວ ຫາເງິນໃສຊະ ຊື້ເລກໄທເລກລາວແດ່ມື້ນີ້. ເພາະວ່າຊິກ່ອນເຈົ້າ ອັນນ່າ ຂໍຊື້ເລກ. ເອົາ ເບິ່ງໄປ ເບິ່ງທາງລູກເຂີຍຊ່າງແກ້ວນີ້ ຢາກເມືອແລ້ວບາດນີ້ພີ່ນ້ອງເນາະ. ກິນເຂົ້າແລ້ວ ເນາະ ຄິດຮອດນ້ອງທອງດາບໍ່? ແມ່ນ. ແມ່ນບໍ່? ທັງແມ່ທັງລູກເລີຍເນາະ. ໃຄແນ່ຊະ ວ່າຊິວ່າແມ່ນຄິດຮອດແມ່ຫັ້ນບໍ່? ຄັນຊິເວົ້າບໍ່ດີກໍຊິຄືນະ ບໍ່ຄືໄດ໋ເນາະ. ໂອ້ ມັນກໍຕ້ອງແລ່ນຫາລູກແລ້ວກ່ອນ. ປົກກະຕິບໍ່ວ່າ ພີ່ນ້ອງເອີຍເນາະ. ເຫັນໜ້າຫຼາຍມື້ແລ້ວ. ເບິ່ງໄປພີ່ນ້ອງເນາະ ເຮັດຈັ່ງໃດຊັ້ນ. ຄັກໆໆໆໆ. ແນະນຳ ແນະນຳ ພີ່ນ້ອງເອີຍເນາະ ທາງຊ່າງວຽງເຮົາ ອໍ ບ່າວວຽງເຮົາ. ງາມເລີຍນະ ງາມຄັກເລີຍນະ. ເບິດເທົ່ານີ້ແລ້ວພີ່ນ້ອງເອີຍເນາະ. ບໍ່ຈິດກໍພະຍາຍາມຊື້ເລກຢູ່ ຊື້ຕັ້ງແຕ່ຍາມດຳນາພຸ້ນຍັງບໍ່ຖືກ. ເລກອັນນີ້ ເລກເຮືອນລາວ. ຄັນຊິເອົາເງິນຊື້ ຄັນຊິເອົາເງິນຖືກເລກມາເຮັດເຮືອນຈັກຍາມໃດ. ພະຍາຍາມຊື້ຕັ້ງແຕ່ຍາມດຳນາຍັງບໍ່ຖືກຈັກໂຕ. ຍັງບໍ່ຖືກ. ນັ້ນແຫຼະ ເພິ່ນຈັ່ງວ່າບຸນດີໆ ພີ່ນ້ອງເອີຍເນາະ. ບຸນຂອງເພິ່ນບໍ່ຊື້ເລກກໍຍັງໄດ້ ພີ່ນ້ອງເອີຍ. ເຮົາລົດຊື້ເລກກໍຍັງບໍ່ໄດ້ຢູ່. ຫຼັກລ້ານນີ້ປ້າໄວ້ແຕ່ແປະຫັກມາກ ແຕ່ແປະເນາະ. ບໍ່ເວົ້າບໍ່ວ່າແລ້ວ ພີ່ນ້ອງເອີຍເນາະ ເຮັດຈັ່ງໃດຊັ້ນ. ກໍເພິ່ນຊິໄດ້ ອັນນ່າ ແບບນີ້ກໍມີທີ່ມາທີ່ໄປເດີ ພີ່ນ້ອງເດີ. ຍ້ອນວ່າຜູ້ຫຼັກຜູ້ໃຫຍ່ເພິ່ນຄິດເຫັນ ເພິ່ນຢາກຊົດຊ່ວຍ ເຮັດໃຫ້ຜູ້ເຖົ້າສົມຫວັງ ສະບາຍຊ້ຳເຖົ້າ ຄວາມຝັນຜູ້ເຖົ້າເປັນຈິງ ພີ່ນ້ອງເອີຍ. ບັ້ນປາຍຂອງທັງຊີວິດນະ ວ່າໄດ້ກໍໄດ້ ຂອງທັງຜູ້ເຖົ້າຜູ້ແກ່ ເພິ່ນມີເຮືອນມີຊານລານແປ້ນງາມ. ເອົາ ແນວໃດກໍຢ່າ ຂໍໃຫ້ ອັນນ່າ ຢູ່ເຢັນເປັນສຸກ ບາດນີ້ກໍໄດ້ ຊິບໍ່ໃຫ້ຈົມທຸກຈົມຍາກປານໃດ. ຖືວ່າເບິດເທົ່ານີ້ແຫຼະ ຜູ້ຫຼັກຜູ້ໃຫຍ່ເພິ່ນເຮັດໃຫ້ ກໍຖືວ່າໂອເຄແລ້ວ ສ່ຳນີ້ກໍໄດ້. ຕົວນີ້ກໍຊ່ອຍໆກັນ ທາງນີ້ກໍໄດ້ເນາະ. ເອົາ ຢູ່ດີມີແຮງເບິດສູ່ຜູ້ສູ່ຄົນເນາະ ເບິ່ງເດີເນາະ. ວ່າໃດ ຄິດຮອດລູກໃດ໋ ບ່າວວຽງເອີຍ ວ່າຊັ້ນ. ຄິດຮອດລູກເພິ່ນວ່າ ແມ່ນບໍ່ວ່າ ແມ່ນຄົນແມ່ນບໍ່ວ່າ. ແມ່ທັງລູກແຫຼະ. ບໍ່ຈິດ ບໍ່ມີລູກ ຄິດຮອດແຕ່ເມຍ ບໍ່ຈິດ. ເວົ້າກ່ອນ ໜຶ່ງເທື່ອທີ່ເມຍ ໜຶ່ງເທື່ອທີ່ເມຍເບິ່ງຄລິບນີ້ຫວາ. ໝູ່ບໍ່ຫຍອກກໍຫຍອກເອງ ຫຍອກເອງ. ຢູ່ເນາະ ພີ່ນ້ອງເອີຍ ບໍ່ມີໃຜຈວດຈັກ ບໍ່ມີໃຜຈວດຈັກເທື່ອ ຊ່າງແປະກໍບໍ່ເວົ້າຈັກເທື່ອ. ໂອ້ຍ ບາດນີ້ແຫຼະ ແປະລືມແລ້ວມື້ນີ້. ຊ່າງແປະລືມຫຍອກ. ເອົາ ພີ່ນ້ອງເອີຍ ມາເບິ່ງທາງນ້ອງຖ້ວຍທອງເຮົາ. ທາແລ້ວບໍ່? ທາສີຮອງພື້ນຫວາ? ເບິ່ງໄປ ມັນເປັນຈັ່ງໃດ? ມັນແຂງບໍ່? ໃຫ້ມັນແຫ້ງກ່ອນ ມັນຍັງແຫ້ງ ແຫ້ງບໍ່? ແຫ້ງແລ້ວ. ເຮືອນງາມພີ່ນ້ອງເອີຍ ມັນກະເບິດເທົ່ານີ້ແລ້ວ ຕາມຈຸດປະສົງຂອງທາງຜູ້ຫຼັກຜູ້ໃຫຍ່ເພິ່ນເຮັດໃຫ້ເນາະ ກໍຖືວ່າດີໃຈ ດີໃຈ ດີໃຈ. ໂຕນີ້ຈະເປັນກັນເປື້ອນ ກໍເອົາ ເວົ້າຂໍອະນຸຍາດນຳ ບໍ່ຈິດເຊື່ອວ່າເພື່ອເນາະ ເພື່ອໃນອະນາຄົດເພິ່ນເກາະ ເພິ່ນເກາະອອກນີ້ກະ ເພິ່ນກະຊິໄດ້ເທບາດດຽວຫັ້ນນະພີ່ນ້ອງເອີຍ ກັບເລື່ອງປູນເພິ່ນແດ່ແຫຼະ ຄືຊິເບິດແຫຼະ ເບິ່ງຄັກແລ້ວເນາະ ເພິ່ນຈຶ່ງບໍ່ເທ ຊັ້ນມັນແຂງໄດ໋ພີ່ນ້ອງເອີຍເນາະ ເພາະວ່າຢູ່ໃນ ນະ ປັດຈຸບັນນີ້ບໍ່ກ້າເອົາລົດໃຫຍ່ມາຈອດໄວ້ຢູ່ນີ້ນະ ເບິ່ງຄັກແລ້ວ ຢ້ານນັອດເດ້ພີ່ນ້ອງເອີຍເນາະ ຢ້ານແບບວ່າອັນໃດ ບໍ່ໄດ້ ເຮົາຈັ່ງລ້າງມັນ ໃຫ້ຕົວນີ້ແຫ້ງກ່ອນ ມັນຊິມາຖືກ ຕິດຕໍ່ມາໃຫ້ລຸງຊ່າງ ຫິ້ວມາເປັນພວງ ຍັງວ່າບໍ່ມີຫຍັງໃຫ້ເນາະ ງຶດນຳຢູ່ເດ້ແບບນີ້ກໍໄດ້. ຊັ້ນແຫຼະ ຈັດໄປເລີຍ ຈັດໄປເລີຍ. ຊັ້ນແຫຼະ ຊັ້ນແຫຼະ ໄດ້ຢູ່ ໄດ້ຢູ່ ບໍ່ຕ້ອງເອົາແປງນະ ໂອ້ຍ ມີຢູ່ນີ້ຍັງຫາ ເບິດແລ້ວ ສ່ຳນີ້ກໍໄດ້ ໄດ້ຢູ່ສ່ຳນີ້. ໂອ້ ໄດ້ເລື່ອງ ໄດ້ເລື່ອງ ໄດ້ເລື່ອງເນາະ ມັນກໍງາມແລ້ວເດ້ບາດນີ້. ນີ້ແຫຼະ ເພິ່ນວ່າໄກ່ງາມຍ້ອນຂົນ ຄົນງາມຍ້ອນແຕ່ງ ເຮືອນຊານກໍແຕ່ງໄປແຕ່ງມາກໍງາມ ຄັນວ່າຍັງບໍ່ທັນແຕ່ງມັນກະເປັນອີກແບບໜຶ່ງເນາະ. ບໍ່ ຄຳວ່າບໍ່ຄົບກັນກະປັນກັນໂລດເນາະ. ຮະ ບໍ່ ຄົບຢູ່ບໍ່ລະ ຄຳ ອໍ ຄັນຄົບກະດີໃຈແຫຼະ ມີພູດນຳເນາະ. ເນາະ ພໍແບບວ່າດຳນາຂຶ້ນມາແລ້ວກະໜຶ້ງເຂົ້າມາໃຫ້ຜົວກິນເນາະ. ເອົາ ຂອບມຸກຂອບໃຈຫຼາຍໆ. ໄດ້ຄົບຢູ່ບໍ່? ໂອ້ຍ ຄັນຄົບແລ້ວກະ ປາດໂທ້ ຕິບເຂົ້າພໍ່ເຖົ້າຊົງ ຂອງແມ່ຕູ້ ແມ່ຕູ້ໂສມ ແມ່ຕູ້ໂສມເນາະ. ໂອ້ ຂອບມຸກຂອບໃຈຫຼາຍໆ ຂອບມຸກຂອບໃຈຫຼາຍ ໆ ຕິບໃຫຍ່ຕິບໜຶ່ງ ຄອບຄົວເນາະ. ຕົວນີ້ກໍຊິເປັນຂອງນ້ອງສາຍທອງ ເປັນອັນນັ້ນເພິ່ນເດ້ພີ່ນ້ອງ ເປັນແບບອາຊີບຂອງຄົນເຖົ້າເນາະ. ບໍ່ມີແນວເຮັດເດ້. ຕ້ອງໄປຫາເນາະ ຢູ່ຫາກິນຢູ່ຕາມດົງຕາມປ່າ. ໄດ້ແລ້ວ ແລ້ວ ເອົາ ຂອບມຸກຂອບໃຈຫຼາຍໆ ຂອບໃຈຫຼາຍໆເດີຕູ້ເດີ. ໄດ້ແລ້ວ ໄດ້ແລ້ວ ເອົາເມືອໃຫ້ເມຍກ່ອນພີ່ນ້ອງເອີຍເນາະ. ໂອ້ຍ ໄດ້ຂອງຝາກຂອງຕ້ອນເຮີ້ຍມື້ນີ້. ເອົາ ໂອເຄ ພີ່ນ້ອງເອີຍ.